580 ແຮງມ້າ. ໂອ້ໂຫ ລຸ້ນນີ້ ແຕ່ວ່າໃສ່ຂອງບໍ່ຮອດ 50 ຕັນດອກ ນ້ຳໜັກລວມ. ລົດຈີນຄັກໆເດ້ ແຕ່ວ່າໂຊເຟີຢູ່ຝັ່ງລາວເນາະ. ໂອ້ ແກ່ໝາກໄມ້ວ່າຊັ້ນ ຈາກບໍ່ຫານໄປວຽງຈັນ ແລ່ນເສັ້ນໄຊຍະບູລີໄປທາງພູເກົ້າຫຼັກບໍ່ໄດ້. ໂຕນີ້ຢູ່ພູເກົ້າຫຼັກນີ້ ຕອນນັ້ນໃສ່ກ້ວຍປະມານ 40 ຕັນນີ້ແຫຼະ 45 ຫຼື 48 ອອກເລກ 3 ລັອກ ແລ້ວກໍເລັ່ງ ເລັ່ງແລ້ວກໍປ່ອຍ ແລ້ວກໍອອກເລກ 3 ເລີຍ ອອກໂຕເລີຍ ລັອກໄວ້ເລີຍ. ຖ້າເຮົາໄປອອກຫັ້ນ ມັນບໍ່ປ່ຽນເດ້ບັດນີ້ ເວລາໂອໂຕ້ນະ ມັນບໍ່ປ່ຽນເດ້ ມັນດອຍຊິ ມັນບໍ່ປ່ຽນໂລດເດ້ ລົດອັນນີ້ນະ. ມີແຕ່ເຮົາລັອກເລກໄວ້ລະ ລັອກໂອໂຕ້ໄວ້ເນາະ ລັອກໄວ້ແມນນວນນະ ລັອກໄວ້ເລີຍ. ຄັບ ແລ້ວກໍກົດເລກ 3 ໄວ້. ຄັບ ແລ້ວກໍດຶງເບກຫາງ ເບກຫາງ ແລ້ວກໍໄລ່ຮອບ 15 ແລ້ວກໍປ່ອຍ ແລ້ວກໍພັງເລີຍ. ຖ້າຖອນຕໍ່ຕິ? ເອີ ຖອນຕໍ່. ການຖອນຕໍ່ເນາະ. ເອີ ໂອໂຕ້ນີ້ນະ ເຄີຍເຮັດແລ້ວຫຼາຍເທື່ອແລ້ວ ເບີຫຼີບໍ່ໄດ້ດຶງລົດຄັນນີ້ນະ.